ସେଇଟା କାଠ ଖଣ୍ଡେ ପକେଇ ରଖ, ପାଣି ଢାଳି ରଖ, କାଠ ଖଣ୍ଡେ ପକେଇ ରଖ। ତଳେ। ହଁ, ଏନି କାଠ ଉପରେ ରଖ। ପୋଡ଼ ଖଣ୍ଡେ କୁଶ। କ୍ରବ୍ୟାଦମଗ୍ନି ପ୍ରଣୟିତା ଦେ, ମଝିରେ ପଡ଼ିଛି କ୍ରବ୍ୟାଦମଗ୍ନି ପ୍ରଣୟିତା ଦେବାନ୍। ସେଠି ପକା। ଯମ ରାଜ୍ୟଂ ଗଚ୍ଛତୁ ପ୍ରବାହ। ଜଳ ଟିକେ ଧର। ଏଷ ହୋ ଦେବା ପ୍ରତିଷେଧୁ ସର୍ବା ପୂର୍ବ ହିଁ ଜାତ ସୌରଭ୍ୟନ୍ତ ସହେବ ଜାତ ସଜନିଷ୍ୟମାନ ପ୍ରତିକ୍ରମନା ତିଷ୍ଠନ୍ତି ସର୍ବତୋ ମୁଖಂ। ପାଣି ବୁଲେଇ ଦେଇ କୁଶ, ପୋଡ଼ା କୁଶ ଉପରେ ପକେଇ ଦେଇଛି। କ୍ରବ୍ୟାଦମଗ୍ନି ବିସର୍ଜନ ଗୁର୍ଜା ଘର ପଇତା କର ଋଷି ଛନ୍ଦ। ଓಂ ଓಂ ଅଗ୍ନି ପଞ୍ଚାଗ୍ର ମନ୍ତ୍ରେଶ୍ୟ କୌଶବରୁକାକ୍ଷ ଋଷି ତ୍ରିଷ୍ଟୁକାକ୍ଷ ଛନ୍ଦ ଅଂ ଅବୀଜಂ ମଂ ଶକ୍ତି ଦଧୀଚି ଗୋତ୍ର ଘୃତକଲ୍ଲୋଳ ପ୍ରବରಂ ହୋମ କର୍ମଣि ଅଗ୍ନି ଅର୍ଚ୍ଚନେ ବିନିଯୋଗ। ଓಂ ଅଂ ଅଙ୍ଗୁଷ୍ଠାଭ୍ୟାଂ ନମଃ ନମ ତର୍ଜନୀଭ୍ୟः ସ୍ୱାହା। ୟಂ ମଧ୍ୟମାଭ୍ୟାଂ ପୁଷଟ୍ ନମ ଅନାମିକାଭ୍ୟାଂ ହୁଁ ମಂ କନିଷ୍ଠାଭ୍ୟାଂ ପୁଷଟ୍। ଉଲ୍ଟା ତଳେ କର ତଳେ କର ପୁଷ୍ଠାଭ୍ୟାଂ ଫଟ ସ୍ୱାହା ଫଟ। ଓಂ ନମୋ ହୃଦାୟ ନମଃ ନମ ନମଃ ଶିରସେ ସ୍ୱାହା। ୟಂ ନମଃ ଶିଖାୟ ଉଷଟ୍ ନଂ ନମଃ କବଚାୟ ହୁଁ ମଂ ନମଃ ନେତ୍ରାଭ୍ୟାଂ ପୁଷଟ୍। ଉଲ୍ଟା ତଳେ କର ତଳେ କର ପୃଷ୍ଠାଭ୍ୟାଂ ଫଟ ସ୍ୱାହା ଫଟ। ଅକ୍ଷତ ପକା ଅଗ୍ନିରେ। ଓಂ ନମଃ ବୃଦ୍ଧି ଏଂ ନମଃ ଶିବ ରୁଂ ନମଃ ବୁଦ୍ଧି ଓଂ ନମଃ ବାହୁମୂଳି ଇତି ନ୍ୟାସಂ। ଫୁଲଟିଏ ଧର, କାଉଲା ଫୁଲଟିଏ ଧରିକି ହାତ ଯୋଡ଼ ପ୍ରାର୍ଥନା। ସର୍ବଲକ୍ଷଣ ସମ୍ପନ୍ନಂ ଯଥା ମୁକୁଟମଣ୍ଡିତಂ ଶୁଦ୍ଧ ଚାରିକରା ଭସ୍ମ ସୁରାସ ମଧୁରାଧରಂ ପୀତାମ୍ବର ପରିଧ୍ୟାନ ସର୍ବଭରଣ ଭୂଷିତାಂ ଶ୍ଵେତେ ପଦ୍ମ ସନାସନ୍ତಂ ସାରୂଢ଼ಂ ସୁରୁତ୍ତମಂ ଚତୁର୍ହସ୍ତಂ ଦିନାସनं ଷଡ଼ଲୋଚନ ବିରାଜିତಂ ସପ୍ତଜ୍ୱାଦୁଷିକେଶं ପ୍ରସନ୍नं ମାନିସଧାଏ ସର୍ବ ପତିରେ ସର୍ବକାମ ସିଦ୍ଧୟେ। ବଟିଟା ଧର। ଆଗେ ବାସ୍ତୁମଣ୍ଡଳକୁ ବୁଲା, ତାପରେ କଳସକୁ ଗଣେଶକୁ ବୁଲେଇକି ଦେଇଦିଅ ଭିତରେ। ଓଂ ଏଷ ଦେବା, ହୁଳହୁଳି, ଶଙ୍ଖ। ଓଂ ଏଷ ଦେବା ପ୍ରତିଷେଧୁ ସର୍ବା ପୂର୍ବ ସୈବ ଜାତ ତିଷ୍ଠନ୍ତି ସର୍ବତୋମୁଖଂ। କଲେ ହବନି। ଆଉ କେତେ ତତେ ଶିଖେଇବି? କାଠରେ ଗେଞ୍ଜେ ଭିତରକୁ ପୁରା, କାଠରେ ଗେଞ୍ଜେ ଭିତରକୁ ପଳେଇବୁ, ହାତ ପଡ଼ିଯିବ କାଠରେ ଦେଇ। ସେଇଥିରେ କାଠରେ ପୁଞ୍ଜି ଦିଅ। ଠିକ ଅଛି, ଠିକ ଅଛି। ପକା କାଠ, କାଠ ଗୋଟେ। ଓಂ ଦକ୍ଷିଣତ ବ୍ରହ୍ମାସନಂ ଉତ୍ତରେ ପଣିତା ପ୍ରଣୟಂ। ପ୍ରତ୍ୟେକ ଗୋଟା ପାଦକେ ଉତ୍ତରେ ପଣିତା ପ୍ରଣୟಂ। ଗୋଟା ପାଖରେ ଆଣିବୁ। ପ୍ରତ୍ୟଧିକୁ ପରିସ୍ତରଣಂ, ପ୍ରତ୍ୟଧିକୁ ପରିସ୍ତରଣಂ। ପୂର୍ବେ ଉତ୍ତରାଗ୍ରಂ, ଚାରିଖଣ୍ଡ କୁଶ ଦଉଛି। ପୂର୍ବେ ଉତ୍ତରାଗ୍ରಂ, ପୂର୍ବେ ଉତ୍ତରାଗ୍ରମ, ଉତ୍ତରେ ପୂର୍ବାଗ୍ରମ, ପୂର୍ବେ ପଶ୍ଚିମାଗ୍ରମ, ପଶ୍ଚିମେ ଦକ୍ଷିଣାଗ୍ରମ। ଏତାନାସାଦ୍ୟಂ ପବିତ୍ର ଛେଦନାନି ତିନି କୁଶାନି ବ୍ରହ୍ମ ବ୍ରହ୍ମି ପବିତ୍ରୀ ଦି ଆର୍ଯ୍ୟ ସ୍ଥାଲି ଚର ସ୍ଥାଲି ପକଉଛା ଟିକେ ଟିକେ। ଆର୍ଯ୍ୟ ସ୍ଥାଲି, ଚର ସ୍ଥାଲି, ସନାତନ କୁଷା 10, ଉପଯମନ କୁଷା 13, ଉପଯମନ କୁଷା 13, ତିସ୍ର ସମିଧ ପୂର୍ବ ଆର୍ଯ୍ୟ ଚରୁନାସ୍ତି ତିଳତଣ୍ଡୁଳ, ଚରୁନାସ୍ତି ତିଳତଣ୍ଡୁଳ ପୂର୍ଣ୍ଣପାତ୍ରಂ ଚ ଦକ୍ଷିଣା ବରବା। ପ୍ରଥମ କୁଶତ୍ରେଣ, ପ୍ରଥମ କୁଶତ୍ରେଣ ସୂର୍ବସୂତ୍ର, ପ୍ରଥମ କୁଶତ୍ରେଣ ସୂର୍ବସୂତ୍ର ସମାର୍ଜନಂ। ମୂଳେ ମୂଳଂ ପକୋଟା ଘିଅ ଟିକେ ଟିକେ। ମୂଳେ ମୂଳଂ, ମଧ୍ୟେ ମଧ୍ୟଂ, ଅଗ୍ରେ ଅଗ୍ରଂ, ଅଗ୍ରାଣଂ ମୂଳ ପର୍ଯ୍ୟନ୍ତଂ। ତଦ୍ୟୁପରି ଭୂମି ନିଧାନଂ, ତଦ୍ୟୁପରି ଭୂମି ନିଧାନଂ। ଆର୍ଯ୍ୟ ଦଭାସନଂ, ଚର ଦଭାସନଂ, ଆର୍ଯ୍ୟ ଭିକ୍ଷାଣଂ, ଚର ଭିକ୍ଷାଣଂ। ଜ୍ୱଳନ୍ତ କାଷ୍ଠୀନ, ଜ୍ୱଳନ୍ତ କାଷ୍ଠୀନ ଘୃତ ପ୍ରଜଗ୍ନୀକରଣ। ତଦୁପରି ସୂର୍ଯ୍ୟେଣ ଶୁଚି ଚତୁରାର୍ଯ୍ୟ ଗ୍ରହଣ। ସମିଧಂ ଦତ୍ତ୍ୱା ଖଣ୍ଡେ ସମିଧ ଦେ ଘିଅରେ ବୁଡ଼େଇକି। ଏଇଟା ଓಂ ସମିଧାଗ୍ନି ଦିବ ସତ୍ୟଂ ହବ୍ୟା ଜୁହୋତି ସ୍ୱାହା। इदं सविधिः ॐ भूस्वैति मन्त्रस्य प्रजापतिऋषिः तिष्ठिपच्छन्दः अग्निदेवता भूप्रायश्चित्तपरियोगपकार्य ॐ भूस्वाहा इदं विदमग्नये पुनः समिद्धं दत्त्वा ऋग्वेदाय नमः कथ ऋग्वेदाय नमः यजुर्वेदाय नमः सामवेदाय नमः अथर्ववेदाय नमः ॐ समिधाग्निदिवसत्यभव्य जुहुति स्वाहा इदं समिधे स्वाहा इदं समिधे पुनः ओम स्वशैति ओम भुवस्वैति मन्त्रस्य प्रजापति ऋषि कपूरटकं प्रजापति ऋषिः तिष्ठिवच्छन्दः वायुदेवता भूप प्रायश्चित विविधयोगः ओम भूर्भुवस्व स्वाहा इदं ओम भूर्भुवस्व स्वाहा इदं भूर्भुवस्व स्वाहा इदं भूर्भुवस्व अग्निवायु सुजीव्यम् अग्नि अग्नि ओम वायुभ्ये स्वाहा वायुभ्ये पुनः समिधं दत्त्वा ओम समिधाग्निः एकपटकठ ओम समिधाग्निः सत्यं हव्या जुहुति स्वाहा इदं समिधे। फेरि ऋषिसँग ओम स्वस्वैमन्त्रस्य सुनसप ऋषिः दृष्टिभूषन्द सूर्यदेवता महाव्याहुतिर्विनियोगः ओम स्वस्वाहा इदं स्वैतं सूर्याय संविधानास्ति पुनर्चत्राढ्यकरणं ऋग्वेदाय नमः यजुर्वेदाय नमः सामवेदाय नमः अथर्ववेदाय नमः ॐ स्वस्वैतमन्त्रै ॐ भूर्भुवस्वैतमन्त्रैः प्रजापतिऋषिः दृष्टिवच्छन्दः अग्निवायु सूर्यदेवता प्रायश्चितः विनियोगः ॐ भूर्भुवस्व स्वाहा इदं भूर्भुवस्व अग्नि वायु सूर्येभ्यं सूर्येण जुहति ॐ तन्ने अग्ने वरुण सविता दिगोशी सुर्वधर कठनदेव्य ॐ तन्ने अग्ने वरुण सविता दिगोशी लोसी वसिष्ठं जष्टितं स्वाहायतं स्वाहायतम् अग्निवरुणाभ्यां पञ्चमदेवका अग्निवरुणाभ्याम् ॐ अयस्साग्नि ॐ अयस्साग्नि संज्ञा ସତ୍ୟ ବିତ୍ୱାମୟାଅସି ଟିକେ ଟିକେ ବିତ୍ୱାମୟାଅସି ଯେମିତି ସୁରଟା ଦେଖୁଣୁ କଣ ପଡ଼ିଯାଉଛି ଏମିତି ଦେଖୁଣୁ ଟିକେ ଟିକେ କରେଇ ଦଉଥିବ କରୁଥିବ ସ୍ୱାହା ଅଗ୍ନିବରୁଣାଭ୍ୟାମ୍ ଓಂ ଅୟସ୍ସାଗ୍ନି ଓಂ ଅୟସ୍ସାଗ୍ନି ସଂଯୋଗି ଓಂ ଅୟସ୍ସାଗ୍ନି ସଂଯୋଗି ପଶି ସତ୍ୟ ବିତ୍ୱାମୟାଅସି ଭେଷଜं ସ୍ୱାହା ଓಂ ଉଦ୍ୟୁତମं ଓಂ ଉଦ୍ୟୁତମं वरुणपाशाय विमर्धाय सथ ततवनागतस्यां स्वाहा अग्निवरुणाभ्याम् ॐ प्रजापतये स्वाहा प्रजापतये ॐ इन्द्राय स्वाहा इन्द्राय ॐ अग्नये स्वाहा अग्नये ॐ सोमाय स्वाहा सोमाय कलशगुरु अक्षतवका पूर्वे रक्षन्तु गोविन्द अग्नाज्यं गरुडध्वज उत्तरे धर्मपादु ऐशान्य पादु वामन उद्धे गोवर्धन रक्षेत शासन केशव एवं दशो दिश रक्षेत वासुदेवं जगद्गुरु यज्ञस्य शङ्कर पृष्ठति शिरशिर्व वामपार्श्वे गोदा रक्षे दक्षिणे च सुदर्शन रक्षे विपुत्राचार्यं ब्राह्मण पातु वामन ऋग्वेद ऋग्वेद रक्षेत यजुर्वेद मध्ये कला सामकृष्ण तथा रक्षेत अथर्वण माधव यजमान सपत्नीक पुण्डरीकाक्षणवन्तु उपविष्टन्तु देवी प्रभजखन्तु शङ्कर रक्षाविनातु दे सर्वं सर्वत्र प्रयत्नं हरि रक्षाविनातु ते होम स एवं निष्फलं भवेत् स एवं निष्फलं भवेत्। अकार्य ॐ ह्रीं श्रीं हुं सुरादिदेवताय कनकवर्णाय हिरण्याय स्वाहा हिरण्याय ऐशान्ये ॐ ह्रीं श्रीं हुं पित्रादिदेवताय दैववर्णाय कनकाय स्वाहा कनकाय पूर्ति ॐ ह्रीं श्रीं जुं धर्मादिदेवताय अरुणवर्णाय रक्ताय स्वाहा रक्ताय अग्नाभ्यम् ॐ ह्रीं श्रीं जुं रक्षासादिदेवताय नीलवर्णाय।